สวัสดีครับทุกคน วันนี้ก็มาพบกับผมอีกแล้วนะฮะ ขออภัยนะครับ ผมหมุนกล้องนะฮะ วันนี้กล้องผมไม่ค่อยชัดเนาะ ก็ผมเช็ดๆกล้องนิดนึงครับ ขอรอสักครู่นะครับ อนุญาตด้วยครับ คราวนี้ก็จะมาพบที่คลิปวันก่อนนะฮะ ตรงเนี้ยมันจะไม่เหมือนกันเนาะ คือนี่คือตอน 26 นะฮะ กรุณาฟังกันให้จบเลยนะฮะ เพราะว่าเป็นภาษาไทยใหญ่ก็เป็นหนังสือไทยใหญ่นะฮะ คือเขียนเพื่ออ่านไปพร้อมๆกัน กว่าจะรู้ กว่าจะเข้าใจต้องใช้เวลานิดนึงนะฮะ ถ้าหากว่ามันมองไม่ค่อยเห็นชัดสักเท่าไหร่ก็ขออภัยนะครับ แล้วตอนนี้ก็เดี๋ยวผมจะมาอ่านให้พี่ๆน้องๆ เพื่อนๆกันได้ฟังกันนะฮะ ว่ามันอ่านออกเสียงยังไง อันนี้ผมรู้แล้วว่ามันออกเสียงหนักนิดนึงนะฮะ ออกเสียงหนักนิดนึงนะฮะ แต่ละตัว แต่ละแถวเนี่ยมันเป็นชั้นเป็นแถวแบบนี้ใช่ไหม แล้วอ่านเลยนะฮะ ตอนนี้ คือผมก็เขียนเรียบร้อยแล้ว ผมก็ค่อยถ่ายลงใช่ไหม ผมค่อยถ่ายลง ไม่อย่างนั้นมันจะใช้เวลาเกินไปนะฮะ กว่าจะเสร็จก็ต้องใช้เวลาเป็นชั่วโมงชั่วโมงแบบนี้ ผมก็เลยเขียนเรียบร้อยแล้วก็ค่อยขยับขยาย ฝึกเรียนฝึกรู้กันในชีวิตประจำวันเนาะ มันต้องใช้แบบไหน ต้องใช้ประโยคแบบไหนเอ่ย ทุกคนเราจะต้องรู้อยู่แล้วแหละนะฮะ แล้วอ่านเลยนะฮะ ภาษาไทยใหญ่ครับ ผมก็เป็นไทยใหญ่ เป็นคนไทยใหญ่ คนรัฐฉานครับ ที่ผมพูดไปภาษาไทยก็อาจจะไม่คล่องก็ขออภัยกันเนาะ บางคนก็จะเข้าใจ บางคนก็อาจจะนานเข้าใจ เข้าใจช้านิดนึงก็ไม่เป็นไร ก็ขอให้เข้ามาฟังบ่อยๆนะฮะ ၵ ၵၢင်ႈၵိင်း ၵႂ်၊ ၵ ၵၢင်ႈၵိင်း ယၵ်း ၵႂ်ႇ၊ ၵ ၵၢင်ႈၵိင်း ယၵ်းၸမ်ႈ ၵႂ်ႈ၊ ၵ ၵၢင်ႈၵိင်း ၸမ်ႈၼႃႈ ၵႂ်း၊ ၵ ၵၢင်ႈၵိင်း ၸမ်ႈတႂ်ႈ ၵႂ်ႉ၊ ၵ ၵၢင်ႈၵိင်း ယၵ်းၶိုၼ်ႈ ၵႂ်ႊ။ ၵႂ် ၵႂ်ႇ ၵႂ်ႈ ၵႂ်း ၵႂ်ႉ ၵႂ်ႊ။ ၶ ၵၢင်ႈၵိင်း ၶႂ်၊ ၶ ၵၢင်ႈၵိင်း ယၵ်း ၶႂ်ႇ၊ ၶ ၵၢင်ႈၵိင်း ၸမ်ႈ ၶႂ်ႈ၊ ၶ ၵၢင်ႈၵိင်း ၸမ်ႈၼႃႈ ၶႂ်း၊ ၶ ၵၢင်ႈၵိင်း ၸမ်ႈတႂ်ႈ ၶႂ်ႉ၊ ၶ ၵၢင်ႈၵိင်း ယၵ်းၶိုၼ်ႈ ၶႂ်ႊ။ ၶႂ် ၶႂ်ႇ ၶႂ်ႈ ၶႂ်း ၶႂ်ႉ ၶႂ်ႊ။ င ၵၢင်ႈၵိင်း ငႂ်၊ င ၵၢင်ႈၵိင်း ယၵ်း ငႂ်ႇ၊ င ၵၢင်ႈၵိင်း ယၵ်းၸမ်ႈ ငႂ်ႈ၊ င ၵၢင်ႈၵိင်း ၸမ်ႈၼႃႈ ငႂ်း၊ င ၵၢင်ႈၵိင်း ၸမ်ႈတႂ်ႈ ငႂ်ႉ၊ င ၵၢင်ႈၵိင်း ယၵ်းၶိုၼ်ႈ ငႂ်ႊ။ ငႂ် ငႂ်ႇ ငႂ်ႈ ငႂ်း ငႂ်ႉ ငႂ်ႊ။ ไม่เหมือนกล้องใหญ่เนาะ คือผมใช้มือถือถ่ายไง มันก็เลยเป็นแบบนี้ ၸ ၵၢင်ႈၵိင်း ၸႂ်၊ ၸ ၵၢင်ႈၵိင်း ယၵ်း ၸႂ်ႇ၊ ၸ ၵၢင်ႈၵိင်း ယၵ်းၸမ်ႈ ၸႂ်ႈ၊ ၸ ၵၢင်ႈၵိင်း ၸမ်ႈၼႃႈ ၸႂ်း၊ ၸ ၵၢင်ႈၵိင်း ၸမ်ႈတႂ်ႈ ၸႂ်ႉ၊ ၸ ၵၢင်ႈၵိင်း ယၵ်းၶိုၼ်ႈ ၸႂ်ႊ။ ၸႂ် ၸႂ်ႇ ၸႂ်ႈ ၸႂ်း ၸႂ်ႉ ၸႂ်ႊ။ သ ၵၢင်ႈၵိင်း သႂ်၊ သ ၵၢင်ႈၵိင်း ယၵ်း သႂ်ႇ၊ သ ၵၢင်ႈၵိင်း ယၵ်းၸမ်ႈ သႂ်ႈ၊ သ ၵၢင်ႈၵိင်း ၸမ်ႈၼႃႈ သႂ်း၊ သ ၵၢင်ႈၵိင်း ၸမ်ႈတႂ်ႈ သႂ်ႉ၊ သ ၵၢင်ႈၵိင်း ယၵ်းၶိုၼ်ႈ သႂ်ႊ။ သႂ် သႂ်ႇ သႂ်ႈ သႂ်း သႂ်ႉ သႂ်ႊ။ ၺ ၵၢင်ႈၵိင်း ၺႂ်၊ ၺ ၵၢင်ႈၵိင်း ၺႂ်၊ ၺ ၵၢင်ႈၵိင်း ယၵ်း ၺႂ်ႇ၊ ၺ ၵၢင်ႈၵိင်း ယၵ်းၸမ်ႈ ၺႂ်ႈ၊ ၺ ၵၢင်ႈၵိင်း ၸမ်ႈၼႃႈ ၺႂ်း၊ ၺ ၵၢင်ႈၵိင်း ၸမ်ႈတႂ်ႈ ၺႂ်ႉ၊ ၺ ၵၢင်ႈၵိင်း ယၵ်းၶိုၼ်ႈ ၺႂ်ႊ။ ၺႂ် ၺႂ်ႇ ၺႂ်ႈ ၺႂ်း ၺႂ်ႉ ၺႂ်ႊ။ တ ၵၢင်ႈၵိင်း တႂ်၊ တ ၵၢင်ႈၵိင်း ယၵ်း တႂ်ႇ၊ တ ၵၢင်ႈၵိင်း ၸမ်ႈ တႂ်ႈ၊ တ ၵၢင်ႈၵိင်း ၸမ်ႈၼႃႈ တႂ်း၊ တ ၵၢင်ႈၵိင်း ၸမ်ႈတႂ်ႈ တႂ်ႉ၊ တ ၵၢင်ႈၵိင်း ယၵ်းၶိုၼ်ႈ တႂ်ႊ။ တႂ် တႂ်ႇ တႂ်ႈ တႂ်း တႂ်ႉ တႂ်ႊ။ ထ ၵၢင်ႈၵိင်း ထႂ်၊ ထ ၵၢင်ႈၵိင်း ယၵ်း ထႂ်ႇ၊ ထ ၵၢင်ႈၵိင်း ၸမ်ႈ ထႂ်ႈ၊ ထ ၵၢင်ႈၵိင်း ၸမ်ႈၼႃႈ ထႂ်း၊ ထ ၵၢင်ႈၵိင်း ၸမ်ႈတႂ်ႈ ထႂ်ႉ၊ ထ ၵၢင်ႈၵိင်း ယၵ်းၶိုၼ်ႈ ထႂ်ႊ။ ထႂ် ထႂ်ႇ ထႂ်ႈ ထႂ်း ထႂ်ႉ ထႂ်ႊ။ ၼ ၵၢင်ႈၵိင်း ၼႂ်၊ ၼ ၵၢင်ႈၵိင်း ယၵ်း ၼႂ်ႇ၊ ၼ ၵၢင်ႈၵိင်း ၸမ်ႈ ၼႂ်ႈ၊ ၼ ၵၢင်ႈၵိင်း ၸမ်ႈၼႃႈ ၼႂ်း၊ ၼ ၵၢင်ႈၵိင်း ၸမ်ႈတႂ်ႈ ၼႂ်ႉ၊ ၼ ၵၢင်ႈၵိင်း ယၵ်းၶိုၼ်ႈ ၼႂ်ႊ။ ၼႂ် ၼႂ်ႇ ၼႂ်ႈ ၼႂ်း ၼႂ်ႉ ၼႂ်ႊ။ ပ ၵၢင်ႈၵိင်း ပႂ်၊ ပ ၵၢင်ႈၵိင်း ယၵ်း ပႂ်ႇ၊ ပ ၵၢင်ႈၵိင်း ၸမ်ႈ ပႂ်ႈ၊ ပ ၵၢင်ႈၵိင်း ၸမ်ႈၼႃႈ ပႂ်း၊ ပ ၵၢင်ႈၵိင်း ၸမ်ႈတႂ်ႈ ပႂ်ႉ၊ ပ ၵၢင်ႈၵိင်း ယၵ်းၶိုၼ်ႈ ပႂ်ႊ။ ပႂ် ပႂ်ႇ ပႂ်ႈ ပႂ်း ပႂ်ႉ ပႂ်ႊ။ ၽ ၵၢင်ႈၵိင်း ၽႂ်၊ ၽ ၵၢင်ႈၵိင်း ယၵ်း ၽႂ်ႇ၊ ၽ ၵၢင်ႈၵိင်း ၸမ်ႈ ၽႂ်ႈ၊ ၽ ၵၢင်ႈၵိင်း ၸမ်ႈၼႃႈ ၽႂ်း၊ ၽ ၵၢင်ႈၵိင်း ၸမ်ႈတႂ်ႈ ၽႂ်ႉ၊ ၽ ၵၢင်ႈၵိင်း ယၵ်းၶိုၼ်ႈ ၽႂ်ႊ။ ၽႂ် ၽႂ်ႇ ၽႂ်ႈ ၽႂ်း ၽႂ်ႉ ၽႂ်ႊ။ ၾ ၵၢင်ႈၵိင်း ၾႂ်၊ ၾ ၵၢင်ႈၵိင်း ယၵ်း ၾႂ်ႇ၊ ၾ ၵၢင်ႈၵိင်း ၸမ်ႈ ၾႂ်ႈ၊ ၾ ၵၢင်ႈၵိင်း ၸမ်ႈၼႃႈ ၾႂ်း၊ ၾ ၵၢင်ႈၵိင်း ၸမ်ႈတႂ်ႈ ၾႂ်ႉ၊ ၾ ၵၢင်ႈၵိင်း ယၵ်းၶိုၼ်ႈ ၾႂ်ႊ။ ၾႂ် ၾႂ်ႇ ၾႂ်ႈ ၾႂ်း ၾႂ်ႉ ၾႂ်ႊ။ မ ၵၢင်ႈၵိင်း မႂ်၊ မ ၵၢင်ႈၵိင်း ယၵ်း မႂ်ႇ၊ မ ၵၢင်ႈၵိင်း ၸမ်ႈ မႂ်ႈ၊ မ ၵၢင်ႈၵိင်း ၸမ်ႈၼႃႈ မႂ်း၊ မ ၵၢင်ႈၵိင်း ၸမ်ႈတႂ်ႈ မႂ်ႉ၊ မ ၵၢင်ႈၵိင်း ယၵ်းၶိုၼ်ႈ မႂ်ႊ။ မႂ် မႂ်ႇ မႂ်ႈ မႂ်း မႂ်ႉ မႂ်ႊ။ ယ ၵၢင်ႈၵိင်း ယႂ်၊ ယ ၵၢင်ႈၵိင်း ယၵ်း ယႂ်ႇ၊ ယ ၵၢင်ႈၵိင်း ၸမ်ႈ ယႂ်ႈ၊ ယ ၵၢင်ႈၵိင်း ၸမ်ႈၼႃႈ ယႂ်း၊ ယ ၵၢင်ႈၵိင်း ၸမ်ႈတႂ်ႈ ယႂ်ႉ၊ ယ ၵၢင်ႈၵိင်း ယၵ်းၶိုၼ်ႈ ယႂ်ႊ။ ယႂ် ယႂ်ႇ ယႂ်ႈ ယႂ်း ယႂ်ႉ ယႂ်ႊ။ ရ ၵၢင်ႈၵိင်း ရႂ်၊ ရ ၵၢင်ႈၵိင်း ယၵ်း ရႂ်ႇ၊ ရ ၵၢင်ႈၵိင်း ၸမ်ႈ ရႂ်ႈ၊ ရ ၵၢင်ႈၵိင်း ၸမ်ႈၼႃႈ ရႂ်း၊ ရ ၵၢင်ႈၵိင်း ၸမ်ႈတႂ်ႈ ရႂ်ႉ၊ ရ ၵၢင်ႈၵိင်း ယၵ်းၶိုၼ်ႈ ရႂ်ႊ။ ရႂ် ရႂ်ႇ ရႂ်ႈ ရႂ်း ရႂ်ႉ ရႂ်ႊ။ လ ၵၢင်ႈၵိင်း လႂ်၊ လ ၵၢင်ႈၵိင်း ယၵ်း လႂ်ႇ၊ လ ၵၢင်ႈၵိင်း ၸမ်ႈ လႂ်ႈ၊ လ ၵၢင်ႈၵိင်း ၸမ်ႈၼႃႈ လႂ်း၊ လ ၵၢင်ႈၵိင်း ၸမ်ႈတႂ်ႈ လႂ်ႉ၊ လ ၵၢင်ႈၵိင်း ယၵ်းၶိုၼ်ႈ လႂ်ႊ။ လႂ် လႂ်ႇ လႂ်ႈ လႂ်း လႂ်ႉ လႂ်ႊ။ ဝ ၵၢင်ႈၵိင်း ဝႂ်၊ ဝ ၵၢင်ႈၵိင်း ယၵ်း ဝႂ်ႇ၊ ဝ ၵၢင်ႈၵိင်း ၸမ်ႈ ဝႂ်ႈ၊ ဝ ၵၢင်ႈၵိင်း ၸမ်ႈၼႃႈ ဝႂ်း၊ ဝ ၵၢင်ႈၵိင်း ၸမ်ႈတႂ်ႈ ဝႂ်ႉ၊ ဝ ၵၢင်ႈၵိင်း ယၵ်းၶိုၼ်ႈ ဝႂ်ႊ။ ဝႂ် ဝႂ်ႇ ဝႂ်ႈ ဝႂ်း ဝႂ်ႉ ဝႂ်ႊ။ ႁ ၵၢင်ႈၵိင်း ႁႂ်၊ ႁ ၵၢင်ႈၵိင်း ယၵ်း ႁႂ်ႇ၊ ႁ ၵၢင်ႈၵိင်း ၸမ်ႈ ႁႂ်ႈ၊ ႁ ၵၢင်ႈၵိင်း ၸမ်ႈၼႃႈ ႁႂ်း၊ ႁ ၵၢင်ႈၵိင်း ၸမ်ႈတႂ်ႈ ႁႂ်ႉ၊ ႁ ၵၢင်ႈၵိင်း ယၵ်းၶိုၼ်ႈ ႁႂ်ႊ။ ႁႂ် ႁႂ်ႇ ႁႂ်ႈ ႁႂ်း ႁႂ်ႉ ႁႂ်ႊ။ ဢ ၵၢင်ႈၵိင်း ဢႂ်၊ ဢ ၵၢင်ႈၵိင်း ယၵ်း ဢႂ်ႇ၊ ဢ ၵၢင်ႈၵိင်း ၸမ်ႈ ဢႂ်ႈ၊ ဢ ၵၢင်ႈၵိင်း ၸမ်ႈၼႃႈ ဢႂ်း၊ ဢ ၵၢင်ႈၵိင်း ၸမ်ႈတႂ်ႈ ဢႂ်ႉ၊ ဢ ၵၢင်ႈၵိင်း ယၵ်းၶိုၼ်ႈ ဢႂ်ႊ။ ဢႂ် ဢႂ်ႇ ဢႂ်ႈ ဢႂ်း ဢႂ်ႉ ဢႂ်ႊ။ จบแล้วนะฮะ อ่านจบเรียบร้อยแล้ว ช่วยนะฮะ ก็ช่วยติดตามแล้วก็ช่วยเป็น Subscribe ช่วยเป็นกำลังใจให้ผมด้วยครับ ผมก็จะมีคลิปวิดีโอประมาณนี้ ผมก็จะร่ำลาพี่ๆ น้องๆ เพื่อนๆ เราจากกันไปตรงนี้นะฮะ ขอขอบคุณครับ